Flower of the grass. The grass dries up and the flower falls off, but the word of the Lord endures forever. କାରଣ ସମସ୍ତ ମର୍ତ୍ତ୍ୟ ତୃଣତୁଲ୍ୟ, ତାହାର ସମସ୍ତ ଶୋଭା ତୃଣର ପୁଷ୍ପ ସଦୃଶ। ତୃଣ ଶୁଖିଯାଏ ଆଉ ଫୁଲ ଝଡ଼ି ପଡ଼େ, କିନ୍ତୁ ଈଶ୍ୱରଙ୍କ ବାକ୍ୟ ଅନନ୍ତ କାଳ ସ୍ଥାୟୀ। प्रिय मंडली, प्रभु जीशु अति पवित्र पुणी महत नाम आज एक स्वतंत्र पुणी विशेष दिन में प्रभु को धन्यवाद देउ दे आपण मानक शुभेच्छा जनाए। पुणी आज उपासनार कार्यक्रम मध्य को ईश्वर वाक्य आलोचना मध्य को स्वागत करे। सतरे प्रभु आश्चर्य भाव आम प्रत्येक जत्न नहीं आसछंती, तांकरी अनुग्रह आम प्रति उणा पड़नी, प्रतिदिन भार से बहन करी आसीचंती। एते दिन जदि आम मैंने लॉकडाउन मध्य अच्छु, तथापि प्रभु आम प्रत्येक प्रयोजन आहार जोगैचंती, उत्तम स्वास्थ्य देइचंती, पुणी रोजगार पंथा भी देइचंती, जोथिपाई आमे अल्प हेउ कि बहुत हेउ आमने किछि ना किछि रोजगार करि पारुछु, जो द्वारा निजर आवश्यकता निज परिवार आवश्यकता मेंटा जाई पारुछि। प्रभु को पवित्र पुणी महत नामर गौरव हेउ, तांकरी समस्त अनुग्रह पुणी दया निमंते। गत उपासनार दिन रे आपण मानक स्मरण रे थिबो, आमे पाउलंक लेखारु किछि अंश को देखिलु। आमे फिलिपी पुस्तकरु गत किछि सप्ताह धरि आलोचना करि आसु, कारण ताहा एई भली एक लेखा पाउलंक अनुभूति पुणी तांको परामर्श पुणी तांको इच्छा आकांक्षा को प्रकाश करुछि। जेतळे से रोमर कारागार अछंती सत, किंतु फिलिपी रे थिबा साधुमान निकट को जो समस्त विषय को लेखुचंती ताहा आम प्रत्येक प्रेरणा उत्साह पुणी आम प्रत्येक शक्ति भी जोगई आसुछि। गत उपासनार दिन रे गत रविवार दिन आमने आलोचना करिथिलु एक अध्याय 12 पद 13 पद को आलोचना करि पारि नथिलु समय अभाव जोगु। आज किंतु प्रभु को अनुग्रह है मैंने 13 पद उपर दृष्टि दबा। तेबे 12 पद रे पाउल जहाँ लिखिथिले ताहा फिलिपिय 1 अध्याय 12 पद से एई कथा लिखिले, हे भाई माने मो प्रति जहाँ जहाँ घटी अछि सही सबुचे बरं सुसमाचार कार्यर वृद्धि निमंते होई अछि, एहा तुम्हमानंको जणाइबाकू मो इच्छा करे। प्रभु गौरव पांतु पाउलंक कार्य, पाउलंक जीवनी पुणी पाउलंक मनोभाव को नहीं से कहती, प्रिय मंडली मु ए कथा जणई देबा पई चाहे जे मो प्रति जहाँ जहाँ घटी अछि कौन सब घटी। पाउलंक बंदी करा गला, पुणी वर्तमान तांको कारागार रे पकई दिया जाइछि। ए समस्त विषय से कहा को दोषारोप करूना, से निजको भी एथिपाई दोषारोप करूना, कहूना जे मु कहीं सुसमाचार कार्य निमंते बाहरिली, मु कहीं प्रभु को सेवा निमंते पाद बाहर कली, गोड़ बाहर कली ना। से बर कहते मोर ए समस्त कष्ट, मोर ए समस्त क्लेश, मोर ए समस्त समस्या सुसमाचार कार्यर वृद्धि निमंते होई अछि, एहा मु तुम मानकु जणाइबाकू इच्छा करूअछि। प्रभु ए समस्त विषय पुणी वाक्य दे गौरव पाती। तेज आसु आज आलोचना रे हमने 13 पद को देखिबा। 13 पद रे पाउल पुणी कौन लिखिले, 12 पदर तल अंश से कौन आ व्याख्या करुचंती ताकू आलोचना करिबा। 13 पद को 1 अध्याय 13 पद, जेणु मोहर बंधन जे
ଖ୍ରୀଷ୍ଟଙ୍କ ନିମନ୍ତେ ଏହା ରାଜପ୍ରାସାଦର ସମୁଦାୟ ସୈନ୍ୟ ଦଳ ଓ ଅନ୍ୟାନ୍ୟ ସମସ୍ତଙ୍କ ନିକଟରେ ପ୍ରକାଶିତ ହେଲା। କ'ଣ କହିଲେ ସେ? ଯେଣୁ ମୋହର ବନ୍ଧନ ଯେ ଖ୍ରୀଷ୍ଟଙ୍କ ନିମନ୍ତେ ଏହା ରାଜପ୍ରାସାଦର ସମୁଦାୟ ସୈନ୍ୟ ଦଳ ଓ ଅନ୍ୟାନ୍ୟ ସମସ୍ତଙ୍କ ନିକଟରେ ପ୍ରକାଶିତ ହେଲା। ସେ ବର୍ତ୍ତମାନ କହୁଛନ୍ତି ଯେ ମୋ ବନ୍ଧନ କେବଳ ଖ୍ରୀଷ୍ଟଙ୍କ ନିମନ୍ତେ। ଆମେ ଜାଣୁ ପାଉଲ କୌଣସି ଅପରାଧ କରିନାହାନ୍ତି, ପାଉଲଙ୍କର ଅନ୍ୟ କୌଣସି ଭୁଲ ତ୍ରୁଟି ନାହିଁ, ଏଇଭଳି କୌଣସି ପାପ କରିନାହାନ୍ତି, ଏଇଭଳି କୌଣସି ଅସାମାଜିକ କାର୍ଯ୍ୟରେ ଲିପ୍ତ ହୋଇନାହାନ୍ତି ଯେଉଁଥିପାଇଁ ତାଙ୍କୁ ଏତେ ବଡ଼ ଦଣ୍ଡ ମିଳିଛି, ତାଙ୍କୁ କାରାଗାରରେ ରହିବାକୁ ପଡ଼ିଛି ବର୍ତ୍ତମାନ। ଆଉ ସେ କହନ୍ତି କଥା ଯେ ସାଧୁମାନେ, ମଣ୍ଡଳୀସ୍ଥ ଲୋକମାନେ, ପ୍ରିୟ ମଣ୍ଡଳୀ, ତମେ ସମସ୍ତେ କଥା ଜାଣ ଯେ ମୋର ଏଇ ବନ୍ଧନ ଅର୍ଥାତ୍ ମୋର ଏଇ କାରାବାସ, ମୁଁ ଯେତେବେଳେ କାରାଗାରରେ ଅଛି, ଏହା କାହା ନିମନ୍ତେ ହୋଇଅଛି? ଖ୍ରୀଷ୍ଟଙ୍କ ନିମନ୍ତେ। ଅର୍ଥାତ୍ ଖ୍ରୀଷ୍ଟଙ୍କ କାର୍ଯ୍ୟ କରୁ କରୁ, ସୁସମାଚାର କାର୍ଯ୍ୟର ଅଭିବୃଦ୍ଧି କରୁ କରୁ, ସୁସମାଚାର କାର୍ଯ୍ୟର ଅଗ୍ରସର ନିମନ୍ତେ ନିଜକୁ ଆଗକୁ ନେଉ ନେଉ ମୋତେ ଏଇ କଷ୍ଟ ବା ଏଇ କାରାଗାରରେ ରହିବାକୁ ପଡ଼ୁଛି। ଆଉ ସେ ଏକ ଗୁରୁତ୍ୱପୂର୍ଣ୍ଣ ଅଂଶରେ ଏ କଥା କହନ୍ତି, ଏହା ରାଜପ୍ରାସାଦର ସମୁଦାୟ ସୈନ୍ୟ ଦଳ ଓ ଅନ୍ୟାନ୍ୟ ସମସ୍ତଙ୍କ ନିକଟରେ ପ୍ରକାଶିତ ହୋଇଅଛି। କେମିତି ଏ ବିଷୟ? ସେ କହନ୍ତି ମୁଁ ଯେ ଖ୍ରୀଷ୍ଟଙ୍କ ନିମନ୍ତେ ଆଜି ଆବଦ୍ଧ ହୋଇଅଛି, ଖ୍ରୀଷ୍ଟଙ୍କ ଯୋଗୁଁ, ଖ୍ରୀଷ୍ଟଙ୍କ କାର୍ଯ୍ୟ, ଖ୍ରୀଷ୍ଟଙ୍କ ସୁସମାଚାର ପ୍ରସାରର କାର୍ଯ୍ୟ, ସୁସମାଚାର ପ୍ରଚାରର କାର୍ଯ୍ୟ ନିମନ୍ତେ ଆଜି ମୁଁ ବନ୍ଧା ଯାଇଅଛି, ଆଜି ମୁଁ କାରାଗାରରେ ଅଛି। ଏଇ କଥା ଗୁପ୍ତ ହୋଇ ରହିନାହିଁ। ରାଜପ୍ରାସାଦରେ ଥିବା ସୈନ୍ୟମାନେ, ସୈନ୍ୟ ଦଳ, ପୁଣି ଅନ୍ୟ ସମସ୍ତେ ଏଇ କଥାକୁ ଭଲ ଭାବରେ ଜାଣନ୍ତି। କଷ୍ଟରେ ଯେ ପ୍ରଭୁଙ୍କ କାର୍ଯ୍ୟ ବୃଦ୍ଧି ପାଉଛି, କଷ୍ଟ ମଧ୍ୟରେ ପ୍ରଭୁ ଯେ ଗୌରବ ପାଉଅଛନ୍ତି, ଏଇ ବନ୍ଧନ ମଧ୍ୟରେ ପ୍ରଭୁଙ୍କର ନାମ, ପ୍ରଭୁଙ୍କ ସୁସମାଚାର, ପ୍ରଭୁଙ୍କ ପ୍ରେମ ସେଇଭଳି ସ୍ଥାନରେ ପହଞ୍ଚୁଛି, ସେଇଭଳି ଲୋକମାନଙ୍କ ନିକଟରେ ପହଞ୍ଚୁଛି ଯେଉଁ ସ୍ଥାନରେ, ଯେଉଁ ଲୋକମାନଙ୍କ ନିକଟରେ ଆଗରୁ କେବେ ପହଞ୍ଚି ନାହିଁ। ଅଦ୍ଭୁତ, ଅତି ଆଶ୍ଚର୍ଯ୍ୟ। ପ୍ରଭୁଙ୍କ ଗୌରବ ହେଉ। କାରଣ ସେ କହନ୍ତି ସେଠିକାର ସୈନିକମାନେ, ରାଜପ୍ରାସାଦରେ ଯେଉଁ ସୈନିକମାନେ ଅଛନ୍ତି, ପୁଣି ଅନ୍ୟାନ୍ୟ କର୍ମକର୍ତ୍ତାମାନେ ଅଛନ୍ତି, ପ୍ରତ୍ୟେକ ଏ ବିଷୟକୁ ଜାଣନ୍ତି ଯେ ମୋର ବନ୍ଧନ କେବଳ ଖ୍ରୀଷ୍ଟଙ୍କ ନିମନ୍ତେ। ଏଇଟା ଅତି ଉତ୍ସାହଜନକ ଅଟେ। So now the gospel advanced in places it had not gone before. ତେବେ ସୁସମାଚାର, ପ୍ରଭୁ ଯୀଶୁଙ୍କ ସୁସମାଚାର ଆଜି ସେଇ ସ୍ଥାନରେ ପହଞ୍ଚିଛି ଯେଉଁ ସ୍ଥାନ ଗୁଡ଼ାକରେ ଆଗରୁ କେବେ ପହଞ୍ଚି ପାରିନି। କେଉଁ ସ୍ଥାନ? ରାଜପ୍ରାସାଦକୁ କେବେ ସୁସମାଚାର ଯାଇପାରିନଥିଲା, ଆଉ ଯାଇ ବି ପାରି ହୁଏ ତ ନଥାନ୍ତା ଯଦି ପାଉଲ ବନ୍ଦୀ ହେଇ ସେଇ ସ୍ଥାନକୁ ଯାଇନଥାନ୍ତେ। ପାଉଲଙ୍କୁ ବନ୍ଦୀ କରି ବିଚାର ନିମନ୍ତେ ଯଦି ସେଇ ସ୍ଥାନକୁ ନିଆଯାଇନଥାନ୍ତା, ହୁଏତ ସୁସମାଚାର ପହଞ୍ଚି ପାରି ନଥାନ୍ତା। ଖ୍ରୀଷ୍ଟଙ୍କ ପ୍ରେମ, ଖ୍ରୀଷ୍ଟଙ୍କ ମହତ୍ ବାଣୀ, ଖ୍ରୀଷ୍ଟଙ୍କ ଯୋଜନା, ଈଶ୍ୱରଙ୍କ ସେଇ ସ୍ୱର୍ଗୀୟ ପୁଣି ଅନନ୍ତକାଳୀନ ଯୋଜନା ସୈନିକମାନଙ୍କ ନିକଟରେ, ପୁଣି ରାଜପ୍ରାସାଦର ଅନ୍ୟାନ୍ୟ କର୍ମକର୍ତ୍ତାମାନେ ଯେଉଁମାନେ ସେଇଥିରେ ଲିପ୍ତ ଅଛନ୍ତି ବିଭିନ୍ନ କାର୍ଯ୍ୟରେ, ସେମାନଙ୍କ ନିକଟରେ କଦାପି ପହଞ୍ଚି ନଥାନ୍ତା। ତେବେ ପାଉଲ ତାଙ୍କ କ୍ଲେଶକୁ, ତାଙ୍କ କଷ୍ଟକୁ କୋଭଳି ଭାବରେ ଗ୍ରହଣ କରୁଛନ୍ତି? ସେ ବରଂ ପ୍ରଭୁଙ୍କ ନିକଟରେ ଧନ୍ୟବାଦ କହୁଛନ୍ତି, ପ୍ରଭୁ ମୁଁ ଧନ୍ୟବାଦ ଦିଏ ଯେ ଏଇଭଳି ଏକ ସୁଯୋଗ, କୌଣସି ମତେ ଆଜି ଏଇ ରାଜପ୍ରାସାଦକୁ ଆସିବାକୁ ପଡ଼ିଲା, ଯେଉଁଥିପାଇଁ ମୁଁ ସୈନିକମାନଙ୍କ ନିକଟରେ ମଧ୍ୟ ସାକ୍ଷୀ ହୋଇପାରିଛି। ସେଇ ସ୍ଥାନରେ ଆଜି ସୁସମାଚାର ପହଞ୍ଚିଛି ଯେଉଁ ସ୍ଥାନରେ ପୂର୍ବରୁ ସୁସମାଚାର ପହଞ୍ଚି ନାହିଁ। ସେମାନେ ସୁସମାଚାର ଶୁଣିପାରିଛନ୍ତି ଯେଉଁମାନେ ପୂର୍ବରୁ ସୁସମାଚାର ଶୁଣି ନାହାନ୍ତି ବା ଶୁଣିବାକୁ ସୁଯୋଗ ପାଇନାହାନ୍ତି। ପ୍ରିୟ ମଣ୍ଡଳୀ, ଆମ କଷ୍ଟ ମଧ୍ୟରେ ଆମେ ଯେତେବେଳେ କଷ୍ଟ, ସମସ୍ୟା କିମ୍ବା ବିଭିନ୍ନ ପ୍ରକାର ତାଡ଼ନା, ପ୍ରତିବାଧା ଦେଇ ଗତି କରୁଛୁ, କ'ଣ ଆମ କଷ୍ଟ ଦେଇ, ଆମ ତାଡ଼ନା ଦେଇ
सुसमाचार कौन अन्यत्र पहुंची पारुछि कि चिंतार विषय या आम को भाविबा आवश्यक रही विषय को आम आज लॉकडाउन को कोभली भाव में देखुचु को दृष्टि नौचु तेबे जे आम चिंता करि परिबा जे प्रभुंक राज्य वृद्धि आम अंश कौन तेबे पाउल कहती तिमोथी को जे ईश्वर वाक्य आबद्ध नुहे बट द वर्ड ऑफ गॉड इज नॉट चेंज प्रभु से भावना आम प्रत्येक को दिंतु आमे सीमित हो पारू आमे आबद्ध हो पारू आमको गोटे जगार रखा जाई पारे आमको हुए तो अनुमति न थाई पारे अन्यत्र जीवापाई किंतु मने रखु ईश्वर वाक्य जीवंत वाक्य पुणी ताहा कार्य साधक वाक्य अटे जो ईश्वर अपना वाक्य को पठाती ताहा अन्यथा फेरी आसेनी ईश्वर का सुसमाचार जहाँ शक्तिशाली अटे जहाँ परित्राण दवा निमंते अद्भुत कार्य साधन करे से शक्तिशाली ईश्वर वाक्य से पराक्रमी ईश्वर वाक्य से सुसमाचार आबद्ध नुह प्रभु का कार्य निश्चित भाव में वृद्धि पाइब किंतु से आमको पदक्षेप नवा आवश्यक रही आमको प्रार्थना करने आवश्यक रही पुणी जो स्थान रे प्रभु आम मान को रखिंट आपण को मते आम मंडली को आम परिवार को जो स्थान रे आज रहा पड़ुची आसु से स्थान रे आम प्रभु का गौरव निमंते प्रभु का साक्षी भाव में आम ठिया हो आमर गोटे प्रार्थना प्रभु जो स्थान को मते पठाओ जो स्थान रे मते रख जेपरी मो से स्थान रे तुमरी गौरव निमंते ठिया होई पारिबी पाउल से दिन बंदी अवस्था रे अछंती राज प्रासाद रे अछंती सैनिक माने चारिपट घेरी रहिछंती विचार करता अछंती से समस्त सम्मुख रे से ख्रीष्ट जीशु का साक्षी होछंती कि भली एक जीवन कौन से अवस्था से कहते मु लज्जित नुहे मुझे बंधा जाइछि आबद्ध अटे मु लज्जित नुहे कारण मु जाने जे ख्रीष्टंक निमंते मु आबद्ध अटे ख्रीष्टंक निमंते आज मु अपराधी भाव में गणित से केबे मध्य काहाकू निंदा करू नाहंती से केबे मध्य निजको न्यून करू नाहंती बरम से गर्वर सहित गौरवर मनोभाव को नहीं कहते जे जदि आज मु बंदी भाव में ठिया जदिओ मु आज अपराधी भाव में गणित होई अछि मते अपराधी भाव में लोक मैंने देखुंती से भली भाव में व्यवहार करुचंती किंतु मु ख्रीष्टंक निमंते आबद्ध अटे तबे आमे जानूना जे ए लॉकडाउन केबे हटा जीवो आम सहर आम ग्राम आम राज्य आम देशर अवस्था केबे स्वाभाविक हबो प्रभु जानती किंतु आसु आज आम नहीं कथा कहवा आज आम मन रे ए चिंता न आसु जे लॉकडाउन केबे हटिबो केबे आमे स्वाभाविक अवस्था को आसीबा ताहा कहवा परिवर्ते आमे निश्चय प्रार्थना करबा एथि निमंते किंतु आम मन रे बर्तमान ए चिंता आसु प्रभु लॉकडाउन तुम इच्छा तुम योजना केते दिन आ रहिबो रहू किंतु यारी मध्य रे आम प्रत्येक को आम मंडली को मते मो परिवार को साक्षी भाव में व्यवहार कर जेपरी आमने जो भली अवस्था रे अच्छो जो स्थान रे अच्छो तुमरी गौरव निमंते तुम महिमा निमंते माने साक्षी होई पारिबो साक्षर कारण ही पारिबो आम जोगु आम उपस्थिति जोगु आम अवस्था जोगु अन्य माने तुम से अद्भुत पुणी आश्चर्यजनक सुसमाचार को सुनिबा पाई सक्षम होई पारिबे आमर ये परिस्थिति जोगु ये अवस्था जोगु आज अपहंच लोक निकट में सुसमाचार पहुँची पारिबो जो स्थान रे सुसमाचार पहुँची पारिनी हे तो आज लॉकडाउन से सुजोग आनी दो जे अपहंच जगार अपहंच लोक मान निकट में प्रभु जीशु सुसमाचार
ପହଞ୍ଚୁ। ଏହା ଆମମାନଙ୍କର ପ୍ରାର୍ଥନା, ଏହା ଆମମାନଙ୍କର ଲକ୍ଷ୍ୟ ହେଉ। ପ୍ରଭୁ ସାହାଯ୍ୟ କର, ମୋତେ ସାହାଯ୍ୟ କର, ମୋ ପରିବାରକୁ ସାହାଯ୍ୟ କର, ମୋ ମଣ୍ଡଳୀକୁ ସାହାଯ୍ୟ କର, ଆମ ପ୍ରିୟ ଲୋକମାନଙ୍କୁ ସାହାଯ୍ୟ କର, ଯେପରି ଆମେ କେବଳ ସେ ଗୋଟିଏ ବିଷୟକୁ ଲକ୍ଷ୍ୟ କରିବୁ, ତୁମ ରାଜ୍ୟ ବୃଦ୍ଧି ପାଉ, ସୁସମାଚାର ବିସ୍ତାର ହେଉ, ସୁସମାଚାର ବୃଦ୍ଧି ହେଉ। ଗତ ଉପାସନାର ଦିନରେ ଆମେ ଆଲୋଚନା ଏଇ କଥା କରିଥିଲୁ ଯେ ପାଉଲଙ୍କ ଏଇ ପ୍ରାର୍ଥନା ପ୍ରିୟ ଫିଲିପିରେ ଥିବା ସାଧୁମାନଙ୍କ ନିକଟରେ ଯେପରି ତୁମେ ଜ୍ଞାନରେ, ଈଶ୍ୱରୀୟ ଜ୍ଞାନରେ ବୃଦ୍ଧି ପାଇପାରିବ, ପ୍ରଭୁଙ୍କ କାର୍ଯ୍ୟ ବୃଦ୍ଧି ପାଉ, ଏହା ଆମମାନଙ୍କର ପ୍ରାର୍ଥନା, ପୁଣି ଆମମାନଙ୍କ ଲକ୍ଷ୍ୟ ହେଉ। ପ୍ରଭୁ ଜାଣନ୍ତି এই ଅବସ୍ଥାକୁ କେବେ ସ୍ୱାଭାବିକ କରିବେ। ଆମେ ସଜାଗ ରହିବା, ଜାଗ୍ରତ ରହିବା, ପ୍ରାର୍ଥନାରେ ଜୀବନ କାଟିବା, ପ୍ରାର୍ଥନାକୁ ଗୁରୁତ୍ୱ ଦେବା, ପୁଣି ତା ସହିତ ଆମମାନେ ଗୁରୁତ୍ୱ ଦେବା ଯେ ପ୍ରଭୁ ଆମ ଦେଇ ସୁସମାଚାର ବୃଦ୍ଧି ପାଉ। ଆମ ଦେଇ ସୁସମାଚାର ସେମାନେ ଶୁଣନ୍ତୁ ଯେଉଁମାନେ ଆଜି ପର୍ଯ୍ୟନ୍ତ ଶୁଣି ନାହାନ୍ତି। ଆମ ଦେଇ ସୁସମାଚାର ସେଇ ସ୍ଥାନକୁ ପହଞ୍ଚୁ ଯେଉଁ ସ୍ଥାନରେ ସୁସମାଚାର ପହଞ୍ଚି ପାରିନାହିଁ। ପ୍ରଭୁ ସମସ୍ତ ଗୌରବ ପାଇବା ପାଇଁ ଯୋଗ୍ୟ, ସମସ୍ତ ପରିସ୍ଥିତିରେ, ସମସ୍ତ ଅବସ୍ଥାରେ। ଆସୁ ଆମେ ପ୍ରଭୁଙ୍କୁ ଧନ୍ୟବାଦ ଦେଉ, ପ୍ରଭୁଙ୍କ ନିକଟରେ ପ୍ରାର୍ଥନା କରୁ, ପୁଣି ପ୍ରଭୁଙ୍କ ଗୌରବର କାରଣ ହେଉ ପ୍ରାର୍ଥନା କରିବା। ସ୍ୱର୍ଗୀୟ ପ୍ରଭୁ ଧନ୍ୟବାଦ ଦେଉ ଆଜିର ସମୟ ପାଇଁ, ଜୀବନ୍ତ ପୁଣି ପବିତ୍ର ବାକ୍ୟ ନିମନ୍ତେ ଧନ୍ୟବାଦ ଦେଉ। ପ୍ରଭୁ ପାଉଲଙ୍କୁ ଯେମିତି ବ୍ୟବହାର କଲ, ଅପହଞ୍ଚ ଲୋକମାନଙ୍କ ନିକଟରେ, ଅପହଞ୍ଚ ସ୍ଥାନରେ ସାହାଯ୍ୟ କଲେ, ଯେପରି ଆମେ, ଆମ ମଣ୍ଡଳୀ, ଆମ ପରିବାର, ଆମେ ମଧ୍ୟ ସେହି ପ୍ରକାର ଭାବରେ ବ୍ୟବହୃତ ହେବୁ। ଆମ ପ୍ରତ୍ୟେକଙ୍କ କଥା କହିଥିବା ହେତୁ ଧନ୍ୟବାଦ ଦେଉ। ଆମମାନଙ୍କୁ ସେଇ ମନ ଦିଅ, ବଳ ଦିଅ, ଶକ୍ତି ଦିଅ, ତୁମରି ଅନୁଗ୍ରହ ଦିଅ, ଯଦ୍ୱାରା ଆମେ ପ୍ରତିଟି ସ୍ଥାନରେ ତୁମରି ଗୌରବର କାରଣ ହେବୁ, ପ୍ରତିଟି ସ୍ଥାନରେ ତୁମ ସାକ୍ଷ୍ୟକୁ ବହନ କରିବୁ। ସକଳ ଆଦର ମହିମା କେବଳ ତୁମକୁ ଦେଇ ସମସ୍ତ ପ୍ରାର୍ଥନା ଆମ୍ଭମାନଙ୍କୁ ଏକମାତ୍ର ଉଦ୍ଧାରକର୍ତ୍ତା, ପୁଣି ପ୍ରତି ଅବସ୍ଥାରେ ଆମ୍ଭମାନଙ୍କ ଭାର ବହନ କରୁଥିବା ପ୍ରିୟ ପ୍ରଭୁ ଯୀଶୁଙ୍କ ଅତି ପବିତ୍ର ପୁଣି ମହତ୍ ନାମରେ ଉତ୍ସର୍ଗ କଲୁ। ଆମେନ୍। ପ୍ରିୟ ମଣ୍ଡଳୀ, ପ୍ରଭୁ ଆପଣମାନଙ୍କୁ ବହୁଳ ଭାବରେ ଆଶୀର୍ବାଦ କରନ୍ତୁ। ନିଜ ପରିବାର ସହିତ ରୁହନ୍ତୁ, ସୁରକ୍ଷିତ ରୁହନ୍ତୁ, ପ୍ରାର୍ଥନାରେ ସମୟ ବିତାନ୍ତୁ, ପୁଣି ସୁସମାଚାର ବୃଦ୍ଧିରେ ଅଂଶୀ ହୁଅନ୍ତୁ। এই କଥା କହନ୍ତୁ, ପ୍ରଭୁ ମୋ ଦେଇ, ମୋ ପରିବାର ଦେଇ, ମଣ୍ଡଳୀ ଦେଇ ସୁସମାଚାର ବୃଦ୍ଧି ପାଉ, ସେ ସ୍ଥାନରେ ପହଞ୍ଚୁ ଯେଉଁ ସ୍ଥାନରେ ପହଞ୍ଚିନି, ସେମାନଙ୍କ ନିକଟରେ ପହଞ୍ଚୁ ଯେଉଁମାନଙ୍କ ନିକଟରେ ଏପର୍ଯ୍ୟନ୍ତ ପହଞ୍ଚା ଯାଇନାହିଁ। ପ୍ରଭୁ ଆମ ପ୍ରତ୍ୟେକଙ୍କ ସହିତ ରୁହନ୍ତୁ। ଧନ୍ୟବାଦ।